ཁྱོད་བདེ་མོ། སྐུ་སྤུ་ལོ་ཧུ་ཡར། ཁྱོད་བདེ་མོ། ཆེ་དཔོན། ཁྱོད་བདེ་མོ། ཡིན་དོ། ཁྱེད་འདི་འཇོག་ན་དང་ར། ཕྱི་མ་ན་འཇིགས་པ་ཡོད་ནི་མ་རེད། ཁྱེད་ཁྱོད་ཡབ་ཆེན་གི་ཚབ་གི་དཔེ་འདི་འཇོག་ན་ཐོངས་ཟེར་བོ། ཡབ་ཆེན་ལགས། ཁྱེད་ཀ་བདེ་བར་གཟིམ། དཔའ་ཤི་ཡ་བདེ་བར་གཟིམ། ཡིན་དོ། ཁྱོད་སེམས་བཟང་ང་ཟིག། ཁྱོད་ཁོའི་བྱ་སྤྱོད་ཀྱི་སྟེང་ང་སྙིང་ན་དགོ་ན་ཡང་། ཁོའི་རྣམ་ཤེས་བདེ་བ་བཏང་ན་འདོད་གོ་གི། ཆེ་དཔོན། ཆི་ཟིག་རེད། དོན་དག་ཆི་ཟིག་བྱུང་བཏང་ནི་རེད། དཔའ་ཤི་ཡ། ཤི་མེད་གི། ཡིན་དོ། ཁྱོས་ཆི་ཟིག་བཤད་གི་འདུག་ནི། ཁོ་གནམ་གྲུའི་ནང་གི་ལྷུང་སོང་ནི་མིན་ནི། མ་རེད། ཁོ་ཤི་མེད་གི། ཡིན་དོ། ཁོ་ཆུ་ཉེ་ས་ཟིག་ན་ཡོད་གི། ད་ངས་ཁོ་བྱུང་གི་རིག་ན་མི་འདུག་གི། ཐ་ན་ད་བར་ད་ངས་ཁོའི་གྲིབ་མ་ཟིག་ར་རིག་ན་མི་འདུག་གི། ཁྱོས་ང་གསོད་རྒྱུ་ཟེར་ན། དེ་མོ་སླ་མོ་ཟིག་ཡིན་ནི་མ་རེད། ཁོག་ཡ། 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 ན་ད་པི་ར། དེ་རིང་ད་ཁྱེད་རང་གི་ནུས་པ་ཡོད་ཚད་ཐོན་ན་དགྲ་ཁ་ལོངས་ཡ། ད་ཟེར་ན་ཁྱེད་ར་ཤེས་ཡོད་ག། ཨོ་ལེ། ད་རུང་ཡིན་དོ་གིས་ར་གནས་ཚུལ་འདི་ཤེས་དགོ། གལ་ཏེ་མོས་གནས་ཚུལ་འདི་ཤེས་སོང་ན། ཁྱོད་རང་ང་མི་སྐྱུར་ནོ་ཁོ་ཐག་ཡིན་ནི་རེད། སྐབས་དེ་ཐོན་ན་ད་ཁྱོས་སྡུག་བསྔལ་གི་སྨྲེ་སྔགས་འདོན་དགོ་ནོ་འཆི་བདག་གི་གོ་ན་ར་སྐྲག་རྒྱུ་རེད། ཐ་ན་ད་ཨན་ལ་ར་དུས་རིམ་འདི་གི་འཐབ་འཁྲུག་མཇུག་རྫོགས་སོང་ནོ་སེམས་གཏིང་ནས་དགའ་རྒྱུ་རེད། ད་ཁྱོད་དུས་ཚོད་མང་ང་ཟིག་ལྷག་ཡོད་ནི་མ་རེད། རྩལ་ཆི་ཟིག་ཡོད་ན་ཁྱོས་སྟོན་ཡ། ཡ་ས་རུ། ད་ཁྱོད་ཆི་ཟིག་ཡེད་ན་འདོད་གི། སོ་ལོ་མོན། གལ་ཏེ་ཁྱོད་མཛའ་མོ་འདི་ན་ཡོད་ཀྱི་ན་ཁྱོས་ཆི་ཟིག་ཡེད་ཀྱི། ཨ་རོ། དེ་རིང་ཁྱོད་གཉེན་སྟོན་ནི་མིན་ནས་ཁྱོས་འདི་ན་ཆི་ཟིག་ཡེད་གོ་ནི། ད་ངི་སྐྱེ་བ་སྔོན་མ་གི་སྡེ་བཟའ་ཚང་ཟིག་ཁ་ཁ་བཏང་བཏང་ནོ་ཁོ་ཐག་རེད། སྐྱེ་བ་འདི་ད་ངི་ལག་བྱུང་ཆུང་མ་ཟིག་མི་ཡོང་གི་ཡ། གལ་ཏེ་ཁྱེད་གཉིས་ཀ་ལྷན་འཛོམས་བྱུང་གཏོང་རྒྱུ་ན། ཚེ་འདི་ནས་ངུ་གཉིས་བར་དག་ཐབས་ཟིག་ཡོད་རྒྱུ་རེད། ཡ། ཁྱེད་བལྟས་ན་ཆི་མོ་རེད། མགོ་བ། ལ་ཤ་འདི་ད་འདི་བཟོ་ཆི་ཟིག་བདག་པོ་ཡིན་ནི། ཤི་སོང་ན་ར་ཡང་གསོན་ནས་བསྡད་ཡོད་གི། འཇིག་རྟེན་ཁམས་ན་ར་འདི་མོ་ཐན་ཏིག་བྱ་བ་ཡོད་ནི་རེད།